ຄືຈິງໆ ເຄນບໍ່ຢາກຕໍ່ຄວາມຍາວສາວຄວາມຍືດດອກພີ່ນ້ອງ, ແຕ່ເຄນເຫັນຫຼາຍຄົນ ຫຼາຍຄົນ ຄຣີເອເຕີ ຢູທູບເບີ ອິນຟູ ຫຼາຍໆຄົນອອກມາຕັ້ງຄຳຖາມ ອອກມາເວົ້າຕ່າງໆນານາ. ໂອເຄແຫຼະ ໂອເຄ ມາເວົ້າ ບາງຄົນກໍບອກວ່າ ອັນນີ້ເຄນບໍ່ໄດ້ໝາຍຄວາມເຖິງໃຜນະ ແຕ່ຢາກໃຫ້ພີ່ນ້ອງຟັງເບິ່ງນຳກັນວ່າເຄນເວົ້າຜິດຫຼືເວົ້າຖືກ. ຄືບາງຄົນບອກວ່າເອົາຮູບຄົນອື່ນເຂົ້າໄປແປະໂດຍທີ່ບໍ່ໄດ້ຮັບອະນຸຍາດ, ເປັນຫຍັງຄືບໍ່ຟ້ອງເລີຍ? ມັນຜິດກົດໝາຍ ຜິດ ພ.ລ.ບ. ຄອມ. ຄືອັນນີ້ເຄນເຂົ້າໃຈເນາະ ແລະ ມັນກໍເປັນຄວາມຈິງ, ແຕ່ຖ້າເປັນບຸກຄົນສາທາລະນະ ມັນກໍອີກໃນເວໜຶ່ງ. ແຕ່ຖ້າບໍ່ຕ້ອງການໃຫ້ເຂົາເອົາຮູບ ຫຼື ເອົາຄລິບເຮົາຕ່າງໆໄປແປະໃນຄລິບ ຫຼື ໄປວິຈານໃນສິ່ງທີ່ເຮົາເຮັດອະ ເຮົາກໍປິດເພຈໜີ. ບອກຄົນອື່ນວ່າເອົາຮູບມາແປະມັນຜິດນະ, ແຕ່ເຈົ້າຂອງນຳເອົາຄລິບຄົນອື່ນໄປວິຈານ ຊ່ຳ. ເຮີ້ຍ ມັນໝາຍຄວາມວ່າຈັ່ງໃດວະ? ໄປຖ່າຍຣີວິວສະຖານທີ່ທ່ອງທ່ຽວ, ນັກທ່ອງທ່ຽວເຕັມຢູ່ ເປັນຮ້ອຍເປັນພັນ ຊ່ຳ. ເຮີ້ຍ ມັນໝາຍຄວາມວ່າຈັ່ງໃດວະ? ໄປທຳບຸນ ໄປຖ່າຍຢູ່ວັດ ພີ່ນ້ອງເພິ່ນໄປເຮັດບຸນຍ່າງເຕັມຢູ່ ແບບນີ້ມັນບໍ່ຜິດເຫລອ ຫຼືຈັ່ງໃດ? ຫຼືວ່າເຄນມັນບໍ່ເຂົ້າໃຈຄຳວ່າ ພ.ລ.ບ. ຄອມນະ? ໂອເຄລະ ເຄນກະພໍເຂົ້າໃຈ ເຄນກະພໍເຂົ້າໃຈ ເຂົ້າໃຈຢູ່ເດັກນ້ອຍ. ຄືເຄນຊິບອກເນາະ ຄຳວ່າສິດທິສ່ວນບຸກຄົນນະ ມັນບໍ່ໄດ້ມີໄວ້ຄອບຄອງ ແລະ ໃຊ້ສິດສະເພາະຄົນມີຊື່ສຽງອິນຟູເທົ່ານັ້ນ. ບຸກຄົນຕາສີຕາສາ ອີ່ພໍ່ອີ່ແມ່ ຜູ້ເຖົ້າຜູ້ແກ່ ຄົນທຳມະດາສາມັນນະ ເຂົາກໍມີສິດທິສ່ວນບຸກຄົນ. ການທີ່ເຮົາເອົາໂທລະສັບ ຫຼື ເອົາກ້ອງຂຶ້ນມາຖ່າຍ ຈືດໆໆໆ ແລ້ວຣີວິວ ເຂົາຕິດມາໃນພາບໃນຄລິບນັ້ນນະ ນັ້ນແຫຼະຄືສິ່ງທີ່ມັນຜິດ ພ.ລ.ບ. ຄອມ.